ରୁବି ମ୍ୟାଡାମ ଆମ ସହିତ ଅଛନ୍ତି। ମ୍ୟାଡାମ, ସେଦିନ ପ୍ରକୃତରେ କ'ଣ ଘଟଣା ଘଟିଥିଲା? କେତେବେଳେ ଗୋବିନ୍ଦକୁ, ଆପଣଙ୍କ ପତିଙ୍କୁ ପୁଲିସ ଆସିଲା ଏବଂ ଉଠେଇ ନେଲା ଏବଂ କ'ଣ କହିଲା? ରୁବି ମ୍ୟାଡାମ। ନମସ୍କାର ମ୍ୟାଡାମ। ମୋର୍ ସ୍ୱାମୀ, ମୋର୍ ବରଟା ଯାଇଥିଲେ କାମ୍, କାମ୍ ନୁ ଆସଲେ 10 ବଜେ, ଖାଇକରି ଶୁଇଥିଲେ। ଆଉ ପୋଲିସ ମାନେ 2 ବଜେ ଆସଲେ, ପୁରା ହଟକଚେଇ କରି, ପୁରା ଠେଲି ଠୁଲା କରି ପୁରା ଘରକେ ଢୁକି ଆସଲେ। ଆରୁ ସବୁ କମରା ମାନକୁ ଢୁକି ବସଲେ, ଆଉ ଡାଇରେକ୍ଟଲି ତାକୁ ଉଠେଇ ଉଠେଇ ବସଲେ। ଆଉ ଏତେ ଡ୍ରିଙ୍କ କରିଥିଲେ ଯେ କି ମନୁଷକେ ବି ଚିହ୍ନୁ ନାଇଁ ଥେଇ କି କିଏ କେନ୍ଟା, କିଏ କେନ୍ଟା ନାଇଁ ସେ। ଆରୁ ମୋର୍ ପୁଅ ମାନେ, ବେଲେ ମୋର୍ ପୁତ୍ରା ମାନେ ଶୁଇଥିଲେ, ସେ ତାକୁ "ଏ ଗୋବିନ୍ଦା, ଏ ଗୋବିନ୍ଦା" ବୋଲି ସେ ତାକୁ ଜବରଦସ୍ତି ଉଠଉଥିଲେ। ତେହେରୁ ସେମାନେ ଉଠଲେ, ତେହେରୁ ସେମାନଙ୍କୁ ତ ଦେଖଲେ ବହୁତେ ପିଇଥିଲେ। ତେହେରୁ ମୋର୍ ବାହାରକେ ଆସଲେ, ମୋର୍ ଶ୍ୱଶୁର, ମୋର୍ ଶାଶ୍ ପଚରାଲେ, "କାହିଁ ଆସିଛ ଆଜ୍ଞା?" ତ ସେମାନେ କହିଲେ, "ଆମରଟା ଖୋଜାଉଛେ ଯେ ଆମେ ଆସିଛୁ ତୁମର୍ ଇନକେ।" ଅଭଦ୍ର ଭାଷାରେ ଗାଲି ଦେଲେ। ଆଉ ମୋର୍ ଶ୍ୱଶୁର କହିଲେ, "ଆସ, ଦେଖେଇଦେମୁ ତାକର୍ ଘର୍।" ତ ଆମର୍ ଘରକେ ଆସଲେ, ତାଙ୍କର୍ ବାପା ଉଠାଲେ, "ବାବୁ, ବାବୁ" କହିଲେ, ବୋଇଲେ ମୋର୍ ବରଟା ଉଠଲେ, ଠେଁଟ୍ ଖୋଲିଲେ। ତ ସେମାନେ, "ଏଇ ଚାଲ୍" କହିଲେ। "ନା ଆଜ୍ଞା, କଣ ହେଲା?" କହିଲେ। ତ ସେମାନେ କହିଲେ, "ଚାଲ୍, ତୁଇ ଗଞ୍ଜି ପିନ୍ଧିକି ଚାଲ୍, ଆମର୍ ସାଙ୍ଗେ ଥାନାକେ ଚାଲ୍" କହିଲେ। ତ "ଆଜ୍ଞା, ସକାଲେ ଯିମି" କହିଲେ। "ନାଇଁ, ଚାଲ୍, ତୁଇ ଆଜ୍ ନି ଚାଲ୍, କାଲିକା ବି ଆସିଥିନୁ, ତୁଇ ନାଟକ କରୁଛୁ।" "ଆଜ୍ଞା, ଡ୍ୟୁଟି କରସନ୍, ତାପରେ ଗୋଟେ ଗ୍ୟାରେଜରେ କାମ କରସନ୍, ତାପରେ ବହୁତ ମେହନତ କରି କାମ କରସନ୍, ବେଲେ ତାକର୍ ଓଭର ଡ୍ୟୁଟି ହେଇଯାଇଥିଲା ହେଦିନ, ବେଲେ ଯିମି କହୁଥିଲେ ବେଲବୁଡ଼େ, ବାକି ତାକର୍ ଓଭର ଡ୍ୟୁଟି ହେଇଯିବାର ଲାଗି 10 ବଜେ ତାପରେ ଆସଲେ ଯେ ନାଇଁ ଯାଇପାରିଲେ, ବେଲେ ଶନିବାର ଦିନ ସକାଲେ ଯିମି" କହିଲେ। ବେଲେ ତାହାରୁ ତାକେ ଗେଞ୍ଜି ପିନ୍ଧାଲେ, ସେ ବାହାରକେ ଗଲେ, ତ ତାର୍ କଲର୍କେ ଧରି ପକାଲେ। "ଚାଲ୍, ତତେ କେନ୍ତା ବତାମୁ, ଚାଲ୍, ତତେ ଭିତରକେ ଚାଲ୍" ଖାଲି କହିଲେ। "ଆଜ୍ଞା, ମୁଇଁ କାଣା କରନି?" "ତତେ ଆଧାର କାର୍ଡ ମାଗଲେ କାଁଯେ ନାଇଁ ଦେବାର୍?" କହି କହି ତାକେ ଗାଲି ଉଲି ଦେଲେ, ମା ବହେନ୍ ସମସ୍ତଙ୍କୁ ଗାଲି ଉଲି ଦେଲେ, ଅଭଦ୍ର ଭାଷାରେ ବହୁତ ଗାଲି ଦେଲେ। ସେ ତାକେ ଧରିକରି ନେଲେ, ରାସ୍ତାରେ ପିଟତେ ପିଟତେ ନେଇଛନ୍ ଘରୁନୁ ଆଜ୍ଞା। ହେଲା, ତାରୁ ମୋର୍ ଶାଶ୍ ଘରେ ସେନୁ ବାଟେ ବି ଛେକଲେ, ବେଲେ ସେ କହିଲା, "ମୋର୍ ସାଙ୍ଗ ଗୋଟେ ସାଙ୍ଗେ କଥା ହେବି" କହିଲା। ତ ଆଜ୍ଞା, ସେ ତାକେ ସେନୁ ବି ବାଡ଼ାଇଲେ, ପୁରା ଏତେ ବାଡ଼ି ବାଡ଼ି ମାରିଛନ୍ ସେମାନେ ସେନୁ। ତାରୁ ସେ ଫେର୍ ବି କିଛୁ ନାଇଁ କହେଲା। ଏତ୍କି ମାର୍ ଖାଇଲା ବାବଜୁଦ୍ ବି ସେ କିଛୁ ନାଇଁ କହେଲା। ଦେଖ ଆଜ୍ଞା, ସେ ବିନା ଗଲତିରେ ମାର୍ ଖାଇଛେ, ସିରିଫ୍ ସାଇନ୍ ଟିକେ ଲାଗି। ତାପରେ ଛଣା ଉଣା ମାରପିଟ୍ ହେଇଛନ୍ ଇନର୍ ଲୋକର୍ ସାଙ୍ଗେ, ବେଲେ ତାରୁ ଛଣା ଉଣା କରିଦେଇଛନ୍, ବେଲେ ସାଇନ୍ ଟିକେ ଲାଗି ସେମାନେ ଆଧାର କାର୍ଡ ମାଗୁଥିଲେ। ଫିର୍ ଏମାନେ କହିଲେ, "ମୁଇଁ ତ ଥେଇ ନାଇଁ, ତ ମୁଇଁ କାଁ କରି ଆଧାର କାର୍ଡ ଦେମି, ମୁଇଁ କାଁ କରି ସାଇନ୍ କରମି?" ଫିର୍ ଏମାନେ ସମସ୍ତେ ତାକେ ମିଶେଇ କରି ତାର ଆଧାର କାର୍ଡ ତୁଇ ଦେ, ଦେ ବୋଲେ ସେ ତାକେ ଜବରଦସ୍ତି ଫୋର୍ସ କରୁଥିଲେ। ତ ସେ ଫେର୍ ବି ଥାନା ଗଲା, ଆଉ ସେ ଥାନା ଭିତରକେ ତାରୁ ନେଲେ, ସେ ତାକେ ମାରିଛନ୍, ମାରି ମାରି ପୁରା ମାରି ଶେଷ କରିଦେଇଛନ୍। ତେହେରୁ ଦୁଇଟା ପିଲାକେ ନେଇଥିଲେ, ମୋର୍ ବରକେ ନେଇଥିଲେ ଆର୍ ଗୁଟେ ପିଲାକେ ଇନର୍ ନେଇଥିଲେ। ସେ ପିଲାର କାଣା ହେଇଥିଲା ମୁଇଁ ଜାନିନି, ବାକି ସେ ତାର୍ ଦାଦା ସେନକେ ଗଲେ। ଆଉ ପୁଲିସ୍ ମାନେ ଆମକୁ ମନା କଲେ, ଆମେ ଯିମୁ କହିନୁ, ମୁଇଁ ମୋର୍ ବରକେ ଧରି ପକେଇଥିନି, ମୋର୍ ବର ସାଙ୍ଗେ ମୁଇଁ ଯିମି କହିନି ବେଲେ କହିଲେ, "କରୋନା ଲାଗି ନାଇଁ ଯା, ଛୁଆମାନେ ଅଛନ୍, ତୁଇ କାଲ୍ ସକାଲେ ଯିବୁ, ତୋର୍ ବରକେ ଆନି କହି।" ବେଲେ ହଁ କହିଲେ, କିଛି ନାଇଁ କରନ୍ ଆଜ୍ଞା, ମୁଇଁ କିଛି ନାଇଁ କରେ, ମୁଇଁ ଖାଲି ନେମି ଖାଲି କହିଲେ, ବହୁତ ପିଇଥିଲେ। ତାରୁ ଏମାନେ ଗଲେ, ତାରୁ ସେ ପିଲାକେ ନେଇକରି ଗଲେ, ଆଉ ମୋର୍ ବରକେ ନେଇକରି ଗଲେ। ବେଲେ ଇ ତାର୍ ଯେନ୍ ପିଲାକେ ନେଇଥିଲେ କୁନୁ ବଲସନ୍, ସେ ତାର୍ ଦାଦା କହି ବୋଲି କରି ସେ ପିଲାକେ ଆନି ପକାଲା ଘରକେ। ଆଉ ମୋର୍ ବରକେ ସେନୁ ଏକଲା ଛାଡ଼ିଦେଲା। ଯେହେତୁ ସେ ପିଲା ମ୍ୟାଡାମ, ଗୋବିନ୍ଦକୁ ପୁଲିସ ବାଲା ପିଟି ପିଟି ମାରି ଦେଇଛନ୍, ପିଟି ପିଟି ମାରିଛନ୍। ପିଟି ପିଟି ମାରି ଦେଇଛନ୍ ଆଜ୍ଞା, ପିଟି ପିଟି ମାରି ଦେଇଛନ୍। 2 ବଜେ ନେଇଛନ୍ ଆଜ୍ଞା, ପିଟି ପିଟି ମାରି ଦେଇଛନ୍, ପୁରା ଡେଡ୍ କରିଦେଇଛନ୍ ତାର୍। ଏତ୍କି ଡ୍ରିଙ୍କ କରିଥିଲେ ଯେ। ତାଙ୍କ ଶରୀରରେ, ତାଙ୍କ ବଡିରେ କିଛି ଦାଗ ଥିଲା, କିଛି କ୍ଷତ ଚିହ୍ନ, ମାଡ଼ର ଦାଗ ଫାଗ ଥିଲା? ଆପଣ ତ ଦେଖିଥିବେ। ନାଇଁ, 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 କିଛୁ ନାଇଁ ଆଜ୍ଞା, କିଛୁ ନାଇଁ। ତାପରେ କାମ୍ ନୁ ଆସିକି ଭାତ ଖାଇକି ଶୁଇଥିଲେ। ନାଇଁ, ରୁବି ମ୍ୟାଡାମ, ମାନେ ଆପଣଙ୍କୁ ଯେତେବେଳେ ଡେଡ୍ ବଡି ମିଳିଥିବ ଗୋବିନ୍ଦ ବାବୁଙ୍କର, ଗୋବିନ୍ଦଙ୍କର ଡେଡ୍ ବଡି ମିଳିଥିବ, ସେଠି ପୁଲିସ ମାଡ଼ର ଚିହ୍ନ ଫିହ୍ନ ଥିଲା ଶରୀରରେ? ସବୁ ପୁରା ତାର୍ ପୁରା ବଡି, ପୁରା ତାର୍ ମୁଣ୍ଡ ନୁ ନେଇକି ପୁରା ଗୋଡ଼ ତକ୍ ପୁରା କଲା ହେଇଯାଇଥିଲା ଆଜ୍ଞା। ଏତ୍କି ମାରିଦେଲେ, ପୁରା ସବୁ ତାର୍ ଦିହେଁ ବ୍ଲାକ୍ ହେଇଯାଇଥିଲା। ଠିକ ଅଛି। ଇଏ ବରଗଡ଼ ଏସପି, ଆପଣ ଶୁଣୁଛନ୍ତି, ଜଣେ ପୀଡ଼ିତା ଯିଏ ତାଙ୍କ ସ୍ୱାମୀକୁ ହରେଇଛନ୍ତି, ସେ କହୁଛନ୍ତି ଆପଣଙ୍କ ପୁଲିସ ବର୍ଦ୍ଦିର ଗରମି ଦେଖେଇକି ରାତି ଅଧରେ ଗଲେ, ଅଭଦ୍ର ଭାଷାରେ, ଅଶ୍ଳୀଳ ଭାଷାରେ ଗାଳି ଗୁଲଜ କଲେ, ମଦ ପିଇଥିଲେ, କାହା କଥା ଶୁଣିଲେନି। ଏବଂ ସେ ଯୋଉ କଥା କହୁଛନ୍ତି, ସାମାନ୍ୟ ଆଧାର କାର୍ଡ ପାଇଁ ଗୋଟେ ଲୋକକୁ ପିଟି ପିଟି ମାରି ଦେଇଛନ୍ତି ଆପଣମାନେ। ଏବଂ ବଡ଼ କଥା ହେଉଛି, ଆପଣଙ୍କୁ ପ୍ରଶ୍ନ ପଚାରିଲେ ଆପଣ ମୁହଁ ବୁଲେଇକି ପଳାଉଛନ୍ତି ଯେ ଅପରାଧଟା ତାର କ'ଣ ଥିଲା ଯେ ରାତି ଅଧରେ ତାକୁ ଉଠେଇକି ନେଇଗଲେ?